ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܗܡܫܐ ܥܡ ܟܠܢ. ܐܘܢܓܠܝܘܢ ܕܩܪܐ ܠܢ ܝܗܘܐ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 15، ܡܢ ܓܪܓܐ ܕ21 ܗܠ 39. ܓܘ ܕܐܘܐ ܐܘܢܓܠܝܘܢ ܝܠܗ ܓܘܗ ܡܕܟܘܪܐ ܗܝ ܩܘܡܬܐ، ܫܩܠܝܐ ܗܘܐ ܗܝ ܕܘܪܫܐ ܕܡܪܢ ܝܫܘܥ ܡܫܝܚܐ، ܗܝ ܥܕܢܐ ܕܒܡܛܝܐ ܝܠܗ ܠܬܚܘܒ، ܝܥܢܝ ܠܡܪܙܐ ܕܨܘܪ ܘܨܝܕܢ، ܒܝܠܗ ܘܒܝܠ ܕܗܝ ܒܟܬܐ ܟܢܥܢܝܬܐ. ܐܘܢܓܠܣܛܐ ܡܪܩܘܣ ܡܕܟܘܪܐ ܝܠܗ ܟܕ ܐܝܐ ܒܟܬܐ ܝܗܘܐ ܡܢ ܣܘܪܝܐ، ܝܠܗ ܦܝܢܝܩܝܬܐ. ܒܩܘܚܐ ܝܠܗ ܐܗܐ ܒܟܬܐ ܟܢܥܢܝܬܐ ܘܐܡܪܐ ܝܠܗ: ܡܪܝ ܒܪܘܢܐ ܕܕܘܝܕ ܡܪܚܡ ܥܠܝ، ܗܐ ܒܪܬܝ ܡܓܢܓܘܪܐ ܝܠܗ ܡܢ ܒܝܫܐ، ܣܛܢܐ، ܡܓܢܓܘܪܐ ܝܠܗ ܩܐ ܕܝܗ. ܡܪܢ ܠܐ ܝܠܗ ܝܗܒܐ ܢܬܐ، ܐܠܐ ܡܪܢ ܒܦܝܕܐ ܝܢܐ ܬܠܡܝ̈ܕܐ ܐܬܝܐ ܐܡܪܐ ܝܢܐ ܩܐ ܡܪܢ: ܫܪܝ ܠܗ ܟܬܪܐ ܕܝܗ، ܡܩܘܚܐ ܝܠܗ ܒܬܪܢ، ܝܢ ܗܠܐ ܗܘ ܡܢܕܝ ܕܐܝܢ ܒܥܝܐ. ܐܡܝܪܗ ܡܪܢ: ܐܢܐ ܠܐ ܐܬܐ ܠܝ ܐܠܐ ܠܥܪ̈ܒܐ ܬܠܝܩ̈ܐ ܕܒܢܝ̈ ܝܣܪܝܠ. ܘܐܝܢ ܗܝ ܒܟܬܐ ܐܬܐ ܠܗ ܘܣܓܕ ܠܗ ܩܡ ܡܪܢ ܝܫܘܥ ܡܫܝܚܐ، ܐܡܝܪܗ: ܝܐ ܡܪܝ، ܡܗܝܪܝ. ܡܪܢ ܐܡܪܐ ܝܠܗ ܩܐ ܕܝܗ: ܠܐ ܝܠܗ ܫܦܝܪܬܐ ܠܫܩܠܐ ܠܚܡܐ ܡܢ ܒܢܘܢ̈ܐ ܕܪܝܐ ܩܐ ܟܠܒ̈ܐ. ܐܝܢ ܐܡܝܪܗ: ܗܐ ܡܪܝ، ܐܝܢܐ ܐܘܦ ܟܠܒ̈ܐ ܡܢ ܦܬܘܪܐ ܕܡܪܝܗܝ ܟܐ ܐܟܠܝ ܘܚܝܝ ܥܕܢܐ ܕܙܝܕܝ ܡܢ ܦܬܘܪܐ ܝܢ ܣܦܪܐ ܡܢܐ ܕܝܗ. ܡܪܢ ܐܡܝܪܗ ܩܐ ܕܝܗ: ܒܟܬܐ، ܟܡܐ ܝܠܗ ܗܝܡܢܘܬܟܝ ܚܝܠܢܬܐ، ܗܘܐ ܠܟܝ ܕܐܟܝ ܕܐܢܬ ܡܘܚܒ ܠܟܝ، ܝܢ ܕܐܟܝ ܕܐܢܬܝ ܒܥܐ ܠܟܝ. ܘܒܪܬܗ ܒܣܡ ܠܗ ܒܕܗܝ ܣܥܬܐ ܘܢܝܚ ܠܗ. ܐܗܐ ܐܘܢܓܠܝܘܢ ܓܘ ܡܪܩܘܣ ܡܕܟܘܪܐ ܝܠܗ ܩܕ ܗܪ ܐܘܐ ܐܘܢܓܠܝܘܢ ܚܕ ܫܘܦܐ ܐܡܪܐ ܝܠܗ: ܫܒܘܩ ܓܗܐ ܩܕܡܝܐ ܒܢܘܢ̈ܐ ܣܒܥܝ، ܘܠܐ ܝܠܗ ܫܦܝܪܬܐ ܠܫܩܠܐ ܠܚܡܐ ܡܢ ܒܢܘܢ̈ܐ ܘܕܪܝܐ ܩܐ ܟܠܒ̈ܐ. ܝܥܢܝ ܠܐܟܐ ܡܪܢ ܒܥܐ ܕܡܕܥ ܠܢ ܘܝܗܒܠ ܠܢ ܩܕ ܓܗܐ ܩܕܡܝܬܐ ܐܓܪܬܐ ܕܡܪܢ ܝܫܘܥ ܡܫܝܚܐ ܡܫܪܝܐ ܗܘܐ ܡܢ ܐܘܪܫܠܡ، ܣܒܒ ܗܕܟܐ ܝܠܗ ܟܬܝܒܐ: ܡܢ ܐܘܪܫܠܡ ܒܬ ܦܠܛܐ ܗܡܙܡܢ ܕܐܠܗܐ ܘܒܬ ܦܝܫܐ ܦܪܝܣܬܐ ܥܕܢܐ ܕܡܪܢ ܝܫܘܥ ܡܫܝܚܐ ܐܣܩ ܠܫܡܝܐ. ܐܗܐ ܫܟܠܐ ܕܡܪܢ ܡܦܠܘܚܐ ܝܠܗ ܐܘܐ ܚܒܪܐ: ܠܐ ܝܠܗ ܫܦܝܪܬܐ ܠܫܩܠܐ ܠܚܡܐ ܡܢ ܒܢܘܢ̈ܐ ܕܪܝܐ ܩܐ ܟܠܒ̈ܐ. ܐܗܐ ܚܒܪܐ ܥܕܢܐ ܫܡܥܚ ܠܗ، ܠܐܟܐ ܣܛܢܐ ܐܝܬ ܠܗ ܛܥܠܝܬ̈ܐ ܕܓܢܗ ܩܐ ܚܟܘܬܝ ܙܒܘܢ، ܘܐܚܪܢܐ ܐܢܝ ܕܙܪܥ ܓܘ ܪܫܢ ܘܐܡܪ ܩܐ ܕܝܢ: ܚܙܝܐ ܝܬܘܢ ܠܗ، ܐܚܬܘܢ ܡܫܝܚܐ ܟܐ ܐܡܪܝܬܘܢ ܝܠܗ ܡܪܚܡܢܐ، ܝܠܗ ܒܣܝܡܐ، ܚܕ ܓܠܛܐ ܠܐ ܦܠܛ ܡܢ ܦܘܡܗ. ܐܚܬܘܢ ܐܡܪܝܬܘܢ ܠܗ ܒܪܘܢܐ ܕܐܠܗܐ، ܨܠܐ ܠܗ ܡܢ ܫܡܝܐ ܩܕ ܦܪܩ ܠܘܟܘܢ، ܘܟܐ ܡܚܒ ܠܘܟܘܢ، ܘܕܒܚ ܠܗ ܒܪܘܢܗ، ܘܕܒܚ ܠܗ ܟܠ ܚܕ ܡܢܕܝ. ܚܙܝܐ ܝܬܘܢ ܠܐܟܐ ܡܘܕܝ ܝܠܗ ܒܩܪܝܐ ܩܐ ܕܐܝܐ ܒܟܬܐ؟ ܒܩܪܝܐ ܝܠܗ ܩܐ ܕܝܗ، ܒܩܪܝܐ ܝܠܗ ܟܠܒ̈ܐ. ܚܣ ܠܗ ܩܕ ܦܠܛ ܚܕ ܡܢܕܝ ܡܢ ܦܘܡܐ ܕܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܕܘܙ ܘܠܐ ܝܠܗ ܒܣܝܡܐ. ܐܝܢܐ ܗܘܚ ܗܫܝܪ ܡܘܚܒ̈ܝ، ܓܪܓ ܪܒܐ ܗܘܚ ܡܨܚܨܝܚ ܕܗܝ ܐܚܘܠ ܕܡܪܢ ܩܡ ܐܡܪ ܠܗ ܐܗܐ ܡܢܕܝ، ܣܒܒ ܠܐ ܝܠܗ ܗܕܟ. ܐܢ ܐܝܬܢ ܐܢܫ̈ܐ ܬܚܡܘܢܐ ܝܢܐ ܒܕܐܗܐ ܬܚܡܢܬܐ ܕܐܟܝ ܡܪܢ ܒܦܠܛܐ ܝܢܐ ܐܢܝ ܡܢܗ، ܐܠܐ ܬܝܡܘܢ ܡܚܕܕܐ ܓܫܩܚ. ܠܐ ܝܠܗ ܢܝܫܝ ܠܐܟܐ ܩܕ ܐܚܢܢ ܐܡܪܚ، ܡܙܒܛܚ ܩܕ ܡܪܢ ܝܫܘܥ ܡܫܝܚܐ ܝܢܐ ܗܡܙܡܢ̈ܗ ܟܠܗ ܛܒ̈ܐ. ܡܪܢ ܝܫܘܥ ܡܫܝܚܐ ܟܠܗ ܝܢܐ ܛܒ̈ܐ ܘܡܪ̈ܓܢܝܬܐ ܘܓܠܛܐ ܠܐ ܥܒܕ ܘܠܐ ܝܠܗ ܥܒܝܕܐ ܥܕܢܐ ܕܫܪܐ ܠܗ ܓܘ ܓܢܣܐ ܕܐܢܫܐ. ܐܝܢܐ ܐܚܟܝ ܩܕ ܡܕܥܚ ܩܐ ܕܝܢ ܡܪܢ ܩܡܘ ܐܡܝܪܐ ܠܗ ܐܗܐ ܡܢܕܝ. ܐܢ ܐܚܢܢ ܟܠܢ ܐܬܚ ܨܚܨܝܚ ܓܘ ܟܬܒܐ ܩܕܝܫܐ ܟܠܗ، ܐܢ ܐܝܬܠܘܟܘܢ ܓܘ computer ܟܬܒܐ ܩܕܝܫܐ، ܘܟܬܒܚ ܓܘ ܥܕܢܐ ܕܚܕܪܚ ܘܛܥܝܚ، ܝܢ ܓܘ search، ܝܢ ܓܘ بحث، ܟܬܒܚ ܚܒܪܐ ܕܟܠܒܐ ܝܢ ܟܠܒ̈ܐ. ܐܢܝ ܬܪܝ ܟܬܒܚ ܠܗܘܢ ܘܛܥܝܚ ܒܬܪܝܗܝ، ܒܬ ܦܠܛܝ ܩܐ ܕܝܢ ܚܕ ܡܢܝܢܐ ܠܐ ܒܨܘܪܐ ܡܢ ܕܝܢܐ ܕܟܝܪ̈ܐ ܫܡܐ ܕܟܠܒܐ ܝܢ ܟܠܒ̈ܐ ܓܘ ܟܬܒܐ ܩܕܝܫܐ. ܘܕܝܠܢܐܝܬ، ܝܥܢܝ ܣܗܡܐ ܙܘܕܐ ܓܘ ܐܘܪܝܬܐ ܒܘܫ ܪܒܐ، ܐܘܦ ܓܘ ܚܕܬܐ. ܘܡܢܗ ܐܝܐ ܕܐܕܝܘܡ ܝܘܡܐ ܐܚܢܢ ܩܡ ܩܪܚ ܠܗ ܩܐ ܕܝܘܟܘܢ ܡܘܚܒ̈ܝ. ܒܬ ܚܙܚ ܓܘ ܐܘܪܝܬܐ ܕܐܟܝ ܝܠܗ ܒܝܗܒܐ ܫܟܠܐ ܥܕܢܐ ܕܝܠܗ ܦܝܫܐ ܕܟܝܪܐ ܟܠܒܐ. ܥܕܢܐ ܩܡ ܬܦܫ ܠܗ ܕܟܝܪܬܐ ܠܐܟܐ ܚܒܪܐ ܕܟܠܒܐ، ܡܥܢܝܘܗ ܝܠܗ ܟܦܠܘܬܐ ܝܢ ܛܡܐܐ ܝܢ ܛܢܦܐ، ܐܝܢܐ ܐܢܝ ܕܠܐ ܝܢܐ ܕܟܝ̈ܐ، ܐܢܝ ܕܠܐ ܝܢܐ ܬܡܝܙ̈ܐ، ܕܠܐ ܝܢܐ ܛܗܝܪ̈ܝܢ، ܐܢܝ ܕܠܐ ܝܢܐ ܩܕܝܫ̈ܐ، ܐܢܝ ܕܝܢܐ ܡܘܚܪܡܐ. ܒܝܗܒܐ ܝܠܗ ܚܕ ܪܡܙܐ، ܚܕ ܫܟܠܐ، ܩܕ ܡܕܡܘܝܐ ܝܠܗ ܠܚܝ̈ܐ ܕܟܠܒܐ. ܡܘܕܝ ܥܒܕ ܟܠܒܐ؟ ܗܡܫܐ ܟܐ ܗܘܐ ܒܕܘܟܢ̈ܐ، ܘܐܚܢܢ ܠܐ ܚܙܚ ܠܗ ܐܕܝܘܡ ܝܘܡܐ ܟܠܒܐ ܕܐܕܝܘܡ 2000 ܫܢ̈ܐ، ܕܝܠܗ ܐܕܝܘܡ ܝܘܡܐ ܐܝܬ ܠܗ ܚܕ ܐܝܩܪܐ ܪܒܐ ܓܘܪܐ ܓܘ ܕܐܢܝ ܐܬܪ̈ܘܬܐ. ܐܝܢܐ ܕܥܪܚ ܚܕ 2000 ܘܟܡܐ ܫܢ̈ܐ ܠܒܬܪ، ܚܙܚ ܟܠܒܐ ܗܡܫܐ ܗܘܐ ܓܘ ܣܘܠܬܐ، ܗܡܫܐ ܗܘܐ ܗܘܐ ܫܚܬܢܐ، ܗܡܫܐ. ܐܘܦ ܓܘ ܟܬܒܐ ܩܕܝܫܐ ܓܘ ܐܘܪܝܬܐ ܡܕܟܘܪܐ ܝܠܗ ܩܕ ܐܘܦ ܕܡܐ ܕܐܢܫ̈ܐ ܟܐ ܠܛܝ ܗܘܘ ܠܗܘܢ، ܐܘܦ ܒܣܪܐ ܕܡܝ̈ܬܐ، ܐܘܦ ܡܥܢܝܐ ܒܝܗܒܐ ܝܠܗ ܩܐ ܕܝܢ ܩܕ ܚܕ ܡܢܕܝ ܕܠܐ ܝܠܗ ܩܕܝܫܐ، ܚܕ ܡܢܕܝ ܕܠܐ ܝܠܗ ܕܟܝܐ ܘܝܠܗ ܨܦܝܐ، ܗܘ ܦܘܠܚܢܐ ܕܗܘ ܐܢܫܐ ܟܐ ܡܕܡܝ ܠܕܗܘ ܟܠܒܐ، ܠܚܝܘܬܐ ܕܐܗܐ ܟܠܒܐ. ܐܘܦ ܙܐ ܒܬ ܚܙܚ ܓܘ ܐܘܪܝܬܐ ܩܕ ܡܚܙܘܝܐ ܝܠܗ ܦܘܠܚܢܐ ܕܚܕ ܐܢܫܐ ܕܝܠܗ ܥܘܠܐ ܝܢ ܥܘܠܐ ܝܢ ܒܝܫܐ، شرير، ܟܐ ܡܕܡܝ ܠܗ ܠܟܠܒܐ. ܐܘܦ ܙܐ ܒܬ ܚܙܚ ܥܕܢܐ ܕܡܕܟܘܪܐ ܝܠܗ ܩܕ ܐܗܐ ܫܪܝܚܘܬܐ، ܐܗܐ ܛܡܥܟܪܘܬܐ، ܟܠܒܐ ܟܡܐ ܕܕܪܝ ܠܗ ܡܐܟܘܠܬܐ ܗܡܫܐ ܟܐ ܐܟܠ. ܟܡܐ ܕܕܪܝ ܠܗ ܡܐܟܘܠܬܐ ܗܡܫܐ ܐܝܬ ܠܗ ܐܗܐ ܛܡܥܟܪܘܬܐ. ܝܥܢܝ ܡܥܢܝܘܗ، ܗܝܓܗ ܥܕܢܐ ܕܚܙܚ ܠܗ ܓܘ ܐܘܪܝܬܐ ܐܗܐ ܫܟܠܐ ܝܗܒܐ ܩܐ ܕܐܢܝ ܐܢܫ̈ܐ ܕܝܗܘܘ ܟܦܠ̈ܐ، ܩܐ ܕܐܢܝ ܐܢܫ̈ܐ ܕܝܗܘܘ ܛܡܐ̈ܐ، ܩܐ ܕܐܢܝ ܐܢܫ̈ܐ ܕܝܗܘܘ ܥܘܠ̈ܐ، ܟܐ ܡܕܡܝܐ ܚܝܘܬܝܗܝ ܠܕܗܘ ܪܡܙܐ، ܠܕܗܘ ܟܠܒܐ ܕܚܝܐ ܓܘ ܫܚܬܐ، ܓܘ نجاسة، ܓܘ ܛܡܐܘܬܐ. ܡܕܡܘܝܐ ܝܠܗ ܐܗܐ، ܗܕܟܐ ܝܠܗ ܝܗܒܐ ܩܐ ܕܝܢ ܥܕܢܐ ܕܚܙܚ ܓܘ ܐܘܪܝܬܐ. ܐܘܦ ܙܐ ܓܘ ܚܕܬܐ ܡܕܟܘܪܐ ܝܠܗ ܡܬܝ، ܓܘ ܐܘܢܓܠܝܘܢ ܕܝܗ ܡܕܟܘܪܐ ܝܠܗ ܐܘܦ ܙܐ ܩܕ ܩܐ ܢܣܒܐ ܒܐܦ̈ܐ. ܢܣܒܐ ܒܐܦ̈ܐ ܫܩܠܢܐ ܕܦܬܘܬ̈ܐ ܡܥܢܝܐ ܡܘܕܝ؟ ܚܕ ܥܕܢܐ ܝܢܐ ܡܢ ܐܠܗܐ ܘܚܕ ܓܗܐ ܝܢܐ ܕܪܩܘܒܠ ܕܐܠܗܐ. ܚܕ ܓܗܐ ܝܠܗ المصلحة ܕܝܗ، ܚܕ ܓܗܐ ܐܢ ܐܠܗܐ، ܐܢ ܗܡܙܡܢ ܕܐܠܗܐ ܐܙܠܐ ܒܬܪ مصلحة ܕܝܗ ܐܙܠܝ، ܐܢ ܠܐ ܗܘܝܐ ܒܬ ܗܘܝ ܕܪܩܘܒܠ ܕܐܠܗܐ. ܝܥܢܝ ܫܩܠܢܐ ܕܦܬܘܬ̈ܐ، المراؤون. ܐܢܝ ܕܝܢܐ ܡܕܡܘܝܐ ܝܠܗ ܩܐ ܕܝܗ، ܡܪܢ ܓܢܗ ܒܐܡܪܐ ܝܠܗ ܥܕܢܐ ܡܕܟܘܪܐ ܝܠܗ ܗܝ ܩܪܝܬܐ ܓܘ ܥܝܢܐ ܕܐܢܫܐ ܠܐ ܝܠܗ ܒܚܙܝܘܗ، ܐܝܢܐ ܗܘ ܓܠܐ ܕܓܘ ܥܝܢܐ ܕܚܒܪܗ ܒܚܙܝܐ ܝܠܗ. ܬܡܐ ܡܪܢ ܒܐܡܪܐ ܝܠܗ: ܠܐ ܝܗܒܝܬܘܢ ܡܢܕܝ ܩܕܝܫܐ ܠܟܠܒ̈ܐ. ܝܥܢܝ ܐܘܦ ܢܣܒܐ ܒܐܦ̈ܐ. ܘܠܐ ܕܪܝܬܘܢ ܡܪ̈ܓܢܝܬܘܟܘܢ ܩܡ ܚܙܘܪ̈ܐ. ܠܐ ܝܠܗ ܡܥܢܝܐ ܟܠܒ̈ܐ ܕܐܕܝܘܡ ܝܘܡܐ ܐܢܝ ܟܠܒ̈ܐ ܚܝܘܢ̈ܐ. ܐܠܐ ܐܢܝ ܕܝܢܐ ܒܗܕܟܐ ܦܨܠܐ، ܕܝܢܐ ܣܪܒܐ ܩܠܐ، ܕܝܢܐ ܢܣܒܐ ܒܐܦ̈ܐ. ܐܘܦ ܡܪܢ ܚܕܐ ܓܗܐ ܐܚܪܬܐ ܓܘ ܐܘܢܓܠܝܘܢ ܡܬܝ ܡܕܟܘܪܐ ܝܠܗ. ܦܘܠܘܣ ܫܠܝܚܐ ܡܕܟܘܪܐ ܝܠܗ ܐܘܦ ܙܐ ܩܕ ܗܝ ܥܕܢܐ ܕܒܐܡܪܐ ܗܘܝܡܘܢ ܗܫܝܪ ܡܢ ܟܠܒ̈ܐ ܘܡܢ ܦܘܠܚܢܐ ܕܒܝܫܘܬܐ، ܝܥܢܝ ܡܢ ܦܘܠܚܢܐ ܕܒܝܫܐ، ܘܡܢ ܕܐܢܝ ܕܟܐ ܦܪܦܣܝ ܒܣܪܐ. ܠܐ ܝܠܗ ܡܥܢܝܐ ܒܐܡܪܐ ܝܠܗ ܠܐܟܐ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܕܝܗ ܩܐ ܐܦܣܝ̈ܐ، ܐܢ ܩܪܝܬܘܢ ܠܗ ܓܘ ܩܦܠܐܘܢ 3، ܠܐ ܝܠܗ ܒܐܡܪܐ ܠܐܟܐ ܩܐ ܕܝܢ ܩܕ ܐܢܝ ܟܠܒ̈ܐ. ܐܝܢܐ ܐܢܝ ܕܝܢܐ ܗܕܟܐ نجسين، ܐܢܝ ܕܝܢܐ ܗܕܟܐ ܡܕܡܝ ܦܘܠܚܢܝܗܝ ܕܐܟܝ ܕܥܒܕ ܟܠܒܐ. ܐܘܦ ܙܐ ܓܘ ܓܠܝܢܐ ܕܡܪܢ، ܚܕܐ ܓܗܐ ܐܚܪܬܐ ܡܪܢ ܒܐܡܪܐ ܝܠܗ ܓܘ رؤيا ܕيوحنا اللاهوتية، ܡܓܪܐ ܒܐܡܪܐ ܝܠܗ ܐܗܐ ܡܢܕܝ ܥܕܢܐ ܕܒܐܡܪܐ: ܗܐ ܐܢܐ ܒܐܬܝܐ ܝܘܢ ܒܓܠܕܘܬܐ ܘܒܬ ܦܪܥܢ ܟܠ ܚܕ ܚܩܐ ܕܝܗ. ܛܘܒܐ ܠܕܐܢܝ ܕܥܒܕܝ ܘܡܟܡܠܝ ܦܘܩܕܢ̈ܝ، ܒܬ ܥܒܪܝ ܠܡܕܝܢܬܐ ܥܠܝܬܐ، ܡܕܝܢܬܐ ܕܐܘܪܫܠܡ ܥܠܝܬܐ، ܐܢܝ ܕܡܟܡܠܝ ܦܘܩܕܢ̈ܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܠܒܕܪ ܡܢ ܕܗܝ ܡܕܝܢܬܐ، ܠܒܕܪ ܡܢ ܡܕܝܢܬܐ ܕܐܘܪܫܠܡ ܥܠܝܬܐ، ܒܐܡܪܐ ܬܡܐ ܒܬ ܗܘܝ ܟܠܒ̈ܐ ܘܚܪ̈ܫܐ ܘܙܢܝ̈ܐ ܘܣܓܕܢ̈ܐ ܕܨܢܡ̈ܐ ܘܡܚܒܢ̈ܐ ܕܕܘܓܠܐ. ܠܐܟܐ ܙܐ ܡܪܢ ܡܕܟܘܪܐ ܝܠܗ ܓܘ، ܕܐܟܝ ܕܐܡܝܪܝ، ܓܘ ܓܠܝܢܐ، ܩܦܠܐܘܢ ܕ22 ܗܘ ܐܚܪܝܐ ܐܢ ܓܫܩܝܬܘܢ ܓܘܗ. ܡܕܟܘܪܐ ܐܘܦ ܙܐ ܒܪܝܐ ܟܠܒ̈ܐ، ܝܥܢܝ ܡܢܝ؟ ܐܢܝ ܕܝܢܐ نجسين، ܐܢܝ ܕܝܢܐ ܛܡܐ̈ܐ، ܐܢܝ ܕܝܢܐ ܟܦܠ̈ܐ. ܝܥܢܝ ܚܙܝܡܘܢ ܟܡܐ ܫܚܠܦܐ، ܥܕܢܐ ܕܝܕܥܚ ܠܗ ܡܥܢܝܘܗ ܩܡܘܕܝ ܟܐ ܦܝܫܝ ܗܘܘ ܩܪܝܐ. ܐܢܫ̈ܐ ܕܗܝܓܗ، ܝܗܘܕܝ̈ܐ ܟܠܢܐܝܬ، ܩܐ ܐܢܝ ܕܝܢܐ ܕܠܐ ܝܢܐ ܝܗܘܕܝ̈ܐ ܡܘ ܩܪܝ ܗܘܘ ܠܗܘܢ؟ ܩܪܝ ܗܘܘ ܠܗܘܢ ܩܐ أمميين، ܩܐ ܥܡܡܝ̈ܐ، ܩܐ ܐܢܫ̈ܐ ܕܐܡܘܬ̈ܐ، ܩܪܝ ܗܘܘ ܠܗܘܢ ܟܠܒ̈ܐ، ܝܥܢܝ نجسين، ܐܢܫ̈ܐ ܕܠܐ ܝܕܥܝ ܐܠܗܐ، ܝܢܐ ܪܚܩܐ ܡܢ ܐܠܗܐ، ܐܝܢܐ ܢܝܚܐ ܢܝܚܐ ܡܫܘܪܐ ܠܗܘܢ ܝܗܒܐ ܩܐ ܦܪܨܘܦܐ ܐܘܦ ܙܐ ܐܗܐ ܚܒܪܐ ܛܡܐܐ، ܝܢ نجاسة. ܐܢ ܐܬܚ ܐܡܪܚ ܠܐܟܐ ܚܙܝ ܟܡܐ ܒܬ ܗܘܝܐ ܩܒܠܬܐ ܩܐ ܟܠܢ، ܐܢ ܐܬܚ ܐܡܪܚ: ܠܐ ܝܠܗ ܚܫܚܬܐ ܩܕ ܫܩܠܝ ܠܚܡܐ ܕܒܢܘܢ̈ܐ ܘܕܪܝ ܩܡ ܥܘܠܐ، ܝܥܢܝ ܕܪܐ ܩܡ ܟܦܠܐ، ܝܢ ܛܡܐܐ. ܐܟܐ ܒܐܡܪܐ ܝܬܘܢ ܕܘܙ. ܐܗܐ ܝܠܗ ܡܥܢܝܐ ܕܝܗ، ܩܕ ܠܐ ܗܘܝܐ ܫܩܠܚ ܠܚܡܐ ܩܕ ܐܟܠܘܢ، ܐܢܝ ܕܝܢܐ ܒܢܘܢ̈ܐ، ܕܝܢܐ ܗܡܫܐ ܩܘܕܫܐ ܘܕܝܢܐ ܡܢ ܐܠܗܐ، ܝܐܙܠܚ ܝܗܒܚ ܠܗܘܢ ܩܐ ܐܢܫ̈ܐ ܒܝܫ̈ܐ. ܐܟܐ ܡܬܩܒܠܢܬܐ، ܐܝܢܐ ܫܡܥܚ ܟܠܒ̈ܐ ܐܡܪܚ ܗܝ ܡܨܠܘܝܐ ܐܝܩܪܐ. ܐܝܢܐ ܐܗܐ ܝܠܗ synonym، ܐܗܐ ܝܠܗ، ܡܨܚ ܐܡܪܚ ܡܕܡܝܢܬܐ ܠܚܒܪܐ ܕܟܠܒ̈ܐ ܡܥܢܝܘܗ ܪ̈ܫܝܥܐ، ܟܦܠ̈ܐ، ܐܢܝ ܕܝܢܐ ܛܡܐ̈ܐ، ܕܝܢܐ ܙܠܘܡ̈ܐ، ܐܗܐ ܝܠܗ ܡܥܢܝܘܗ ܒܝܗܒܐ. ܐܝܢܐ ܒܬ ܐܬܚ ܒܐܡܪܚ، ܩܡܘ ܡܪܢ ܝܫܘܥ ܡܫܝܚܐ ܐܡܝܪܐ ܠܗ ܐܝܐ ܩܐ ܕܐܝܐ ܒܟܬܐ؟ ܡܪܢ ܟܠܢ ܝܕܥܚ ܠܗ ܝܠܗ ܕܪܩܘܒܠ ܡܣܦܝܢܘܬܐ، تقليد. ܗܘ تقليد ܝܠܗ ܕܪܩܘܒܠ ܦܘܩܕܢܐ ܕܐܠܗܐ. ܡܪܢ ܝܫܘܥ ܡܫܝܚܐ ܥܕܢܐ ܕتقليد ܓܘܓ، ܕܠܐ ܝܠܗ ܡܕܒܩܐ ܡܢ ܦܘܠܚܢܐ ܕܐܠܗܐ، ܗܡܫܐ ܒܥܐ ܩܕ ܫܡܛ ܠܗ، ܡܒܨܪ ܠܗ ܐܝܩܪܐ ܕܝܗ ܩܕ ܐܚܪܢܐ ܦܪܩ، ܩܕ ܡܚܙܐ ܩܐ ܐܢܫ̈ܐ ܚܙܝܡܘܢ، ܗܘ ܠܐ ܝܠܗ ܡܢ ܐܠܗܐ. ܐܢ ܩܪܚ ܚܕܟܐ، ܗܪ ܓܘ ܕܐܘܐ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ 15 ܡܘܚܒ̈ܝ، ܡܢ ܫܘܪܝܐ ܕܝܗ ܩܪܚ ܠܗ ܟܕ ܡܪܢ ܡܘܕܝ ܝܠܗ ܒܥܒܕܐ، ܝܠܗ ܡܡܚܝܐ ܕܪܩܘܒܠ تقليد، ܕܪܩܘܒܠ ܡܢܕܝܢ̈ܐ ܕܝܗܘܕܝ̈ܐ ܕܩܡ ܡܙܝܕܝ ܠܗ ܠܡܘ، ܩܡ ܡܙܝܕܝ ܠܗ ܠܦܘܩܕܢܐ ܕܐܠܗܐ. ܡܚܝܐ ܝܠܗ ܕܪܩܘܒܠ ܕܝܗ، ܥܕܢܐ ܒܐܬܝܐ ܝܢܐ ܣܦܪ̈ܐ ܘܦܪ̈ܝܫܐ ܒܐܡܪܐ ܝܢܐ ܩܐ ܡܪܢ، ܒܐܡܪܐ ܝܢܐ ܩܡܘ ܬܠܡܝܕܘܟ ܟܐ ܐܟܠܝ ܘܐܝܕܬܝܗܝ ܠܐ ܡܚܘܠܠܐ، ܝܥܢܝ ܫܚܬܢ̈ܐ، ܟܦܠ̈ܐ، نجسين، ܝܥܢܝ ܠܐ ܝܢܐ ܬܡܝܙ̈ܐ. ܡܪܢ ܒܐܡܪܐ ܝܠܗ ܩܐ ܕܝܗܝ، ܝܐ ܢܣܒܒ ܐܦ̈ܐ، ܟܡܐ ܝܬܘܢ ܐܚܬܘܢ ܫܒܝܩ̈ܐ ܩܐ ܦܘܩܕܢܐ ܕܐܠܗܐ ܘܕܒܝܩ̈ܐ ܐܝܐ ܡܣܦܝܢܘܬܐ ܩܐ ܕܝܘܟܘܢ. ܠܐܟܐ ܡܪܢ ܒܐܡܪܐ ܝܠܗ، ܠܐ ܝܠܗ ܟܠ ܡܢܕܝ ܕܥܒܪ ܓܘ ܒܪܢܫܐ ܟܐ ܟܦܠܢܗ، ܐܠܐ ܟܐ ܦܠܛ ܡܢܗ ܐܘܢ ܟܐ ܟܦܠ، ܝܥܢܝ ܦܘܠܚܢܐ ܥܒܕܐ ܕܝܗ. ܡܥܢܝܘܗ ܚܙܝܐ ܝܬܘܢ ܠܐܟܐ، ܡܪܢ ܗܡܙܘܡܐ ܝܠܗ ܒܘܬ ܟܦܠܘܬܐ. ܡܘܕܝ ܟܐ ܟܦܠܢܗ ܐܢܫܐ؟ ܠܐ ܝܠܗ ܚܕ أممي. ܐܗܐ ܝܗܘܐ ܚܕ ܡܣܦܝܢܘܬܐ ܓܘ ܚܝܘܬܐ ܕܐܢ ܝܗܘܕܝ̈ܐ ܩܕ ܩܐ أمميين ܩܪܝ ܗܘܘ ܠܗ ܟܦܠ̈ܐ، ܩܪܝ ܗܘܘ ܠܗ ܟܠܒ̈ܐ. ܦܠܛܐ ܟܠ ܕܐܗܐ ܗܡܙܡܢ ܒܥܝܚ ܡܛܚ ܠܗ ܩܕ ܡܪܢ ܡܘܕܝ ܝܠܗ ܒܥܒܕܐ ܥܕܢܐ ܕܐܬܝܐ ܝܠܗ ܐܝܐ، ܒܥܐ ܡܠܦ ܬܪܝ ܡܢܕܝܢ̈ܐ. ܗܘ ܡܢܕܝ ܩܕܡܝܐ ܩܕ ܡܕܟܪ ܩܐ ܕܗܝ ܒܟܬܐ ܗܕܟܐ ܩܪܝ ܠܗ ܐܘܟܘܢ ܝܗܘܕܝ̈ܐ. ܐܝܢܐ ܡܢ ܟܣܠܝ ܠܝܬ ܗܕܟܐ ܡܢܕܝ. ܟܣܠܝ ܚܕ ܡܢܕܝ ܐܚܪܬܐ ܝܠܗ. ܐܘܦ ܒܥܐ ܕܡܚܙܐ ܩܐ ܕܐܢܝ ܬܠܡܝ̈ܕܐ، ܚܙܝܐ ܝܬܘܢ ܓܢܓܣܬܐ ܝܢ نجاسة، ܛܡܐܘܬܐ، ܠܐ ܝܠܗ ܒܕܐܢܝ ܡܣܦܝܢܘܝܬ̈ܐ ܕܝܬܘܢ ܐܚܬܘܢ ܝܗܒܐ. ܐܠܐ ܝܠܗ ܡܢ ܓܘܐ ܡܘܕܝ ܝܠܗ، ܐܬ ܚܙܚ ܡܘܕܝ ܝܠܗ ܓܘܐ. ܚܙܝܐ ܝܬܘܢ ܡܪܢ ܡܘ ܥܒܕ ܠܗ؟ ܥܒܕ ܠܗ ܩܐ ܕܐܝܐ ܒܟܬܐ ܚܕ ܡܢܕܝ ܩܕ ܡܚܙܐ ܩܐ ܕܝܢ ܐܚܪܢܐ ܦܬܝܚܬܐ ܝܠܗ. ܟܠ ܕܗܡܢ ܒܡܪܢ ܝܫܘܥ ܡܫܝܚܐ ܒܬ ܫܩܠ. ܗܐ ܩܕܡܝܐ ܝܗܘܐ ܐܝܟ ܕܐܡܝܪܢ ܓܘ ܡܪܩܘܣ ܩܕܡܝܐ ܡܫܪܝܐ ܡܢ ܐܘܪܫܠܡ، ܩܐ ܒܢܝ̈ ܝܣܪܝܠ ܘܒܬܪ ܕܝܗ ܒܬ ܦܠܛܐ. ܐܝܢܐ ܥܕܢܐ ܕܐܬܝܐ ܗܝܡܢܘܬܐ، ܥܕܢܐ ܕܐܬܝܐ ܗܝܡܢܘܬܐ ܐܝܟ ܕܐܝܐ ܗܝܡܢܘܬܐ ܕܐܝܐ ܒܟܬܐ، ܕܒܪܟ ܠܗ ܩܡ ܡܪܢ ܘܟܠ ܓܗܐ ܕܐܡܪܐ ܗܘܐ ܠܗ ܐܡܪܐ ܗܘܐ ܠܗ ܡܪܝ، سيدي. ܝܐ ܡܪܝ ܡܪܚܡ ܥܠܝ، ܝܐ ܡܪܝ ܡܗܝܪ ܠܝ، ܝܐ ܡܪܝ ܣܓܕ ܠܗ ܐܡܝܪܗ ܝܐ ܡܪܝ ܐܘܦ ܟܠܒ̈ܐ ܡܢ ܦܬܘܪܐ ܕܡܪܝ. ܝܥܢܝ ܡܥܢܝܐ ܡܘܕܝ ܝܠܗ ܒܐܡܪܐ ܡܪܢ ܩܐ ܕܝܢ ܠܐܟܐ؟ ܒܐܡܪܐ ܝܠܗ ܩܐ ܕܝܢ ܚܙܝܡܘܢ، ܐܢ ܐܬܝܬ ܠܝ ܒܗܝܡܢܘܬܘܟ، ܗܝܡܢܘܬܘܟ ܟܐ ܫܡܛܐ ܠܗܘܢ ܟܠܗ ܬܚܡܢܝܬ̈ܐ، ܟܠܗ تقاليد. ܕܐܢܝ ܩܪܝ ܗܘܘ ܠܗܘܢ ܟܠܒ̈ܐ ܐܝܢܐ ܫܩܠ ܠܗ ܐܡܝܪܗ ܡܪܢ، ܗܐ، ܟܡܐ ܝܠܗ ܗܝܡܢܘܬܘܟ ܚܝܠܢܬܐ ܫܩܘܠ. ܐܢ ܐܬܝܬ ܒܗܝܡܢܘܬܘܟ ܐܘܦ ܥܕܢܬܐ ܕܐܠܗܐ ܕܝܠܗ ܡܘܬܒܐ ܩܕܡܝܐ ܫܪܝܐ ܗܘܐ ܡܢ ܐܘܪܫܠܡ، ܘܒܬܪ ܕܗܝ ܓܗܐ ܦܠܛܐ ܗܘܐ ܩܐ ܟܐ، ܐܝܢܐ ܐܝܐ ܐܬܐ ܠܗ، ܗܠܐ ܡܪܢ ܚܝܐ، ܘܗܠܐ ܠܐ ܚܩܝܪܐ ܘܣܝܩܐ ܠܫܡܝܐ، ܐܬܐ ܠܗ ܫܩܠ ܠܗ ܒܚܝܠܐ ܕܗܝܡܢܘܬܐ ܕܝܗ، ܐܡܝܪܗ ܟܡܐ ܝܠܗ ܓܘܪܬܐ ܗܝܡܢܘܬܟܝ، ܝܥܢܝ ܡܥܢܝܐ ܡܘܕܝ ܝܘܚ ܒܐܡܪܐ، ܕܐܝܬ ܠܗ ܗܝܡܢܘܬܐ ܒܬ ܫܩܠ. ܘܚܙܚ ܠܗ ܐܝܐ ܒܟܬܐ ܟܢܥܢܝܬܐ ܡܘ ܥܒܕ ܠܗ، ܩܕ ܡܛܝܐ ܠܢܝܫܐ ܕܝܗ ܘܩܕ ܡܚܝܐ ܒܪܬܗ. ܩܕ ܡܒܣܡܐ ܒܪܬܐ، ܝܗܘܐ ܡܟܝܟܬܐ. ܙܐ ܩܡ ܩܪܝ ܠܗ ܟܠܒ̈ܐ ܩܡ ܩܒܠܐ ܠܗ. ܐܬܐ ܠܗ ܒܪܟ ܠܗ ܠܡܪܢ. ܝܗܘܐ ܗܠ ܕܗܘ ܕܩܝܩܐ ܐܚܪܝܐ ܒܐܡܪܐ ܩܐ ܡܪܢ، ܡܪܢ، ܡܪܢ. ܩܐ ܗܕܟܐ ܡܘܚܒ̈ܝ، ܐܘܐ ܫܟܠܐ ܡܪܢ ܒܥܐ ܡܚܙܐ ܠܗ ܩܐ ܕܝܢ ܕܐܝܐ ܩܨܬ ܕܐܝܐ ܒܟܬܐ ܟܢܥܢܝܬܐ ܝܠܗ ܐܗܐ. ܠܐ ܕܒܩܝܬܘܢ ܠتقليد ܕܝܠܗ ܥܒܝܪܐ. ܐܠܐ ܬܝܡܘܢ ܒܗܝܡܢܘܬܘܟܘܢ ܒܬ ܫܩܠܝܬܘܢ. ܬܝܡܘܢ ܐܝܟ ܕܐܝܐ ܒܟܬܐ ܒܪܘܟܘܢ ܘܣܓܘܕܘܢ ܩܡ ܡܪܝܐ ܐܠܗܐ ܘܡܚܙܝܡܘܢ ܗܝܡܢܘܬܘܟܘܢ ܘܠܐ ܗܘܝܬܘܢ ܪܡܢ̈ܐ، ܗܘܝܡܘܢ ܟܘܦܢ̈ܐ ܒܬ ܫܩܠܝܬܘܢ. ܠܝܬܠܢ ܫܘܠܐ ܝܗܘܕܝ̈ܐ ܡܘܕܝ ܝܢܐ ܡܘܙܝܕܐ، ܡܘܕܝ ܝܢܐ ܡܘܬܒܐ ܥܠ ܗܡܙܡܢ ܕܐܠܗܐ. ܐܝܢܐ ܐܝܬܠܢ ܡܪܢ ܡܘܕܝ ܝܠܗ ܒܐܡܪܐ، ܐܡܝܪܗ ܩܐ ܕܝܗ، ܗܝܡܢܘܬܟܝ ܩܡ ܡܚܝܐ ܠܟܝ، ܫܩܘܠ. ܡܥܢܝܐ ܡܘܕܝ ܒܥܝܬ ܐܡܪܚ؟ ܡܪܢ ܠܐ ܝܗܘܐ ܡܟܘܦܐ ܩܐ ܕܐܝܐ ܒܟܬܐ، ܐܠܐ ܒܥܝܬ ܡܠܦ ܩܐ ܕܝܢ ܩܕ ܓܘ ܐܘܪܝܬܐ ܡܕܡܝ ܗܘܐ ܠܗ ܚܝ̈ܐ ܕܐܢܝ ܐܡܘܬ̈ܐ ܠܟܠܒ̈ܐ. ܣܒܒ ܗܕܟܐ ܝܗܘܘ ܪܚܩܐ ܡܢ ܐܠܗܐ، ܗܕܟܐ ܠܐ ܝܕܥܝ ܗܘܘ ܠܢܡܘܣܐ ܕܐܠܗܐ، ܗܕܟܐ ܠܐ ܝܗܘܘ ܡܕܡܝ ܗܘܘ ܠܗ ܦܘܠܚܢܝܗܝ ܐܠܗ. ܐܝܢܐ ܐܕܝܘܡ ܝܘܡܐ ܟܠ ܕܐܬܐ ܒܗܝܡܢܘܬܐ ܒܬ ܫܩܠ، ܘܐܝܐ ܒܟܬܐ ܫܩܠ ܠܗ. ܐܘܦ ܐܢܐ ܘܐܚܬܘܢ ܡܘܚܒ̈ܝ ܐܕܝܘܡ ܝܘܡܐ، ܐܢ ܐܝܬܠܢ ܗܝܡܢܘܬܐ ܐܬܚ ܠܡܪܢ ܝܫܘܥ ܡܫܝܚܐ، ܒܬ ܩܒܠܚ، ܒܬ ܝܗܒܠܢ، ܒܬ ܫܩܠܚ. ܐܗܐ ܩܨܬ ܕܐܝܐ ܒܟܬܐ ܟܢܥܢܝܬܐ ܗܘܝܐ ܛܘܦܣܐ ܩܐ ܕܝܢ ܩܕ ܐܡܪܚ ܝܐ ܡܪܢ ܬܡܙ ܠܗ ܚܝܘܬܢ ܡܢ ܟܦܠܘܬܐ، ܣܒܒ ܐܗܐ ܚܒܪܐ ܕܟܠܒܐ ܠܐ ܝܠܗ ܦܪܝܩܐ. ܐܡܝܪܝ ܩܐ ܕܝܘܟܘܢ ܐܘܦ ܓܘ ܓܠܝܢܐ، ܒܐܡܪܐ ܝܠܗ ܒܪܝܐ ܒܡܕܝܢܬܐ ܥܕܢܐ ܕܦܠܛܐ ܚܘܬܡܐ ܓܘ ܦܪܩܬܐ ܕܥܠܡܐ، ܐܢܝ ܕܗܘܝ ܛܪܝܕܐ، ܒܐܡܪܐ ܡܢܝ ܒܬ ܗܘܝ ܒܪܝܐ؟ ܒܐܡܪܐ ܝܠܗ ܟܠܒ̈ܐ، ܝܥܢܝ النجسين، الأشرار، ܘܐܢܝ ܚܪ̈ܫܐ، ܝܥܢܝ سحرة، ܘܐܢܝ ܕܝܢܐ ܣܓܕܢ̈ܐ ܠܨܢܡ̈ܐ، ܘܐܢܝ ܕܝܢܐ ܕܓܠܢ̈ܐ. ܗܠܐ ܦܝܫܐ ܝܠܗ ܗܘ ܚܒܪܐ. ܐܝܢܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܟܠܢ ܒܬ ܦܪܩܚ، ܒܬ ܦܝܫܚ ܕܟܝ̈ܐ. ܐܝܟ ܕܐܝܐ ܒܟܬܐ ܟܢܥܢܝܬܐ ܫܩܠ ܠܗ، ܐܡܝܪܗ ܩܐ ܕܝܗ ܗܝܡܢܘܬܟܝ ܩܡ ܡܚܝܐ ܠܟܝ. ܡܪܝܐ ܒܪܟ ܠܘܟܘܢ، ܐܠܗܐ ܬܡܙ ܠܗ ܚܝܘܬܢ، ܘܗܘܚ ܒܢܘܢ̈ܐ ܩܐ ܒܒܢ ܕܫܡܝܐ. ܐܡܝܢ.